ဆိုသံနောက်ကအာလုံအနန္တ၅ပါးကိုရှိခိုးပါဤဖုရားလောက်ပြန်ပြီးငေါတုတ်ကြီးဒီဥသုံးကြီးအော်ဖုံးမေပထမေမေမေပါဇက်ကရှိခိုးပါရင်ဘုရားဆိုခိုးလိုက်ပြီတော့ခုမေ့မေ့ပြီငုတ်တုတ်ကြီးရထိုင်ဟဲ့ဟန်ကြသွားပါဒါကြောင့်အလုံးတကာတကမတို့ပြီအာဒီကနေ့ရှေ့ပိုင်းမှာဘုန်းကြီးဟောဖို့စီစဉ်ထားတာကလက်နဲ့ပိုင်ရှင်နှုတ်တန်းဘရင်ဒီတရားကိုဟောမလို့မှတ်ထားနော်လက်နဲ့ပိုင်ရှင်နှုတ်တန်းဘရင်ပိဿကြီးဘုန်းကြီးရှေ့ပိုင်းမှာပါဟောမှာပြောင်ပြောနော်လက်နဲ့ဘရင်အဲဟာသူများပြောင်ပြောငါကမှားနေတာဟုတ်ကဲ့လက်နဲ့ပိုင်ရှင်နှုတ်တန်းဘရင်ဗါရဲအေးဟန်ကြသွားပြီဒီဖုန်းကြီးပေးတဲ့နာမည်နဲ့လိုက်အောင်လဲပဲတရားနာပိဿကြမ်းကန်တဲ့ကထုတ်ပြီးဟောရမှာဖုန်းကြီးတောင်ကူမှာဟောခဲ့တာကမိုက်မှောင်ွေစဲကြောင်လက်သေးတို့အလကောင်းတော့သမီးထက်ငယ်သောဖေဖေတို့အလွမ်းဆက်သိမ့်မတ်မတ်ငိမ့်တို့ငါတောင်ကူမှာဟောခဲ့တာအဲ့ဒါစူပါဟိုက်မှာအကုန်ရှိပါမင်းမင်းနှင်ထုတ်တေးတပုတ်တို့ပြီးတော့ပါတယ်အေးဗုဒ္ဓဂုံရောင်ဘီလူးရှောင်ဖယားဂုံရောင်ဘလူးမစားဘဲနဲ့ရှောင်သွားရတဲ့ဇက်လန်းနေပေါ့မြစ်ကိုပြည့်၍ချောင်းကိုရှာမဟုတ်ဘူးကွတချို့ကချောင်းကိုပြည့်၍မြစ်ကိုရှာငါကမြစ်ကိုပြည့်ပြီးတော့ချောင်းကိုရှာအဓိပ္ပာယ်လည်းပေါ်အောင်ဟောတယ်ချောင်းကိုပြည့်၍မြစ်ကိုရှာဆိုတာရုပ်ရှင်စကားရှိဘူးလားဟဲ့အေးဒါကြောင့်ငါကမြစ်ကိုပြည့်ပြီးချောင်းကိုရှာကန့်လန့်တိုက်မဲ့ရဘာဖြစ်လို့ရောမိမိမိဘကိုတိုင်တခါတဲ့သဘောတူလို့ပေးစားထားတဲ့လင်ကြီးရှိပါလျက်ကနဲ့လင်ကြီးကိုပြစ်ပြီးတော့တရားနာဂိတ်တာခိုနောက်လိုက်သွားသဖြင့်လင်ကြီးဆိုတာအမှန်ကလင်ကြီးသိတယ်နော်သိပါတယ်ပရိသတ်ရဲ့သဘောပေါက်ပါကံပြေးသားကြီးဟိုအရင်လင်နဲ့နောက်လင်ဘယ်သူကကြီးဒီပါနေပေါင်းကငါမေးတာကြီးကမကောင်းပါဘူးကကကဒီလိုအရင်ရတဲ့လင်ကိုလင်ကြီးခေါ်တယ်တဲ့တဲ့ပြောကြစို့နောက်ရတဲ့လင်ကိုလင်ငယ်ခေါ်တယ်လင်ကြီးကိုပြစ်ပြီးတော့လင်ငယ်နောက်လိုက်သွားတဲ့မိမမဟုတ်လို့မြင့်တဲ့ချောင်းဘယ်သူကကြီးတုံဆိုတော့မြစ်ကကြီးတော့ဘောကွာငါလင်ကြီးနဲ့ပမာထားချောင်းကငယ်တယ်ကွာဒါကြောင့်မြစ်ကိုပြည့်၍ချောင်းကိုရှာဆိုတာငါတောင်ကူမှာဟောခဲ့တဲ့ဇတ်ထုတ်ပြီးတော့တထဆွမ်းတဲ့အမျက်စခန်းလို့အဲ့ဓာကြီးဟာစူပါဟိုက်တေးတန်သွင်းမှာအကုန်လုံးဖြတ်ပြီးသားတောက်ပြီးသားဖုံးကြီးစစ်ပြီးသားသို့တော်လည်းပဲတဖြည်းဖြည်းချင်းအကုန်လုံးထုံမှာဖြစ်ပါဝိသခါကတော့ရန်ကုန်မြို့ပေါ်မှာဟောတယ်ကြီးမြင့်နိုင်မပြီးလို့မနေ့ကဒီမှာအဆုံးသတ်အဲ့ဒီဇတ်ထုတ်ကတော့ဖြင့်စီ63ခွေလောက်မှဝိသခါဇတ်တော်ကြီးပြီးပါလေမိမများအတွက်အင်မတန်သင်္ကန်းစာယူစရာကောင်းတဲ့ဇတ်တော်ကြီးတော်ဒီမဟုတ်စီ60နဲ့စီ90နှစ်ခွေနှစ်နာရီခွဲဖြစ်ချင်းဖြစ်မယ်အဲ့ဒါကတော့စစ်လို့မပြီးသေးဘူးဒါကြောင့်အလုံးစုံတရားတော်မှဒီအဖုန်ကြီးဟောခဲ့တဲ့ဇန်လန်းများသည့်
อ๋อนำแม่เนี่ยไล่อ่องจ้างงานเนี่ยก็ทุบหนุ่มเสียพูดไปแล้วนั่นเลยไอ้มีกันเลยที่ตัดไปแล้วห้อยยาบาดเพี้ยนที่กันเนี่ยเล่นเนี่ยไปเช่นโน้ตทำไปยังที่จะเล่นซะจะมาสุจะต้องลองการทุบท่าตัดไปหนุ่มเนี่ยสอบพยาธิขึ้นกูรู้เนี่ยดีแต่วุฒิปีมันเสือดวงจ้องหนุ่มมาตัดเห็นต้องหนุ่มเส้น บุษิมานาบริวารอัมโมเดดาริวาหนามูลังมูลินาตันตาทังตาคาตาขังนิเทวเรอาตาตาตานิวาเดนาเตนโมกตุกัมพะโลลุปัญญาสิอมัพพีเดสกาลีกูอธิกาทาปิรพุ่งยิ่งห้อยมาพิปาเรดีเรตนาโรกุมยัสสอพยากรุมยาจีปะดุอจองปิฮอดเลลุสุร ตาดนารมมาสั่งจิมเบพิโตอปองอติงกูมีเวรยะหังกูอาจารย์อยู่บีเดฮอบาร์ดิสั่งจิมเบพิเดยะหังสั่งจิมเบอปองอติงดาริกูมีเวรยะหังกูอาจารย์อยู่บีเดฮอบาร์ดิเอริลูอาจารย์อยู่ฮอร์มยะสอบพยากรุมยะกะชิดารูเรลูดาพิเด อปองอติงกูมาสู่ท่านเนี่ยเล็บเป็นยาสมะเอ็มตันชูมีเนี่ยนักเตะตีเป็นพิเลงกะจ้าแต่มากรวยเราเนี่ยย้อนเสียบีใส่กันเตะเป็นเหมือนตีชูตองกินยาเด็ดชิดารู้ดีเรามาตั้งอารมณ์ชิมยาเนี่ยกะเนี่ยสอบพยาต้องขัดตมาใส่ย้อนบาดเพี้ย แต่ยังเป็นเหมือนเวลุติชูกินในสุรามยศสอบยาดีดอรุอัตนาทุกเพียงความจารมูบาลุและยาวทารุอตีเดบารานวิยาสัชชีทุกเพียงฮอร์มูเกะเด็กบุลุนเลวีดอกขาไปอันวิดันบีเบียมารามีอุชุสินอาคาบุฮีมาวันดาโตมาเดียนาบิดาหนีกุลเลียง โอ้เอ็งมาดีดาวแม่เนี่ยตอนแรกมาตัวปีก็ยัดเวจ้าแต่ยารีอาทุกจ้าแต่ยาอาทุกตอนเอรียัดเวจีเลวาเรียมาจีซงยัดเวจีก็เปียโนนอมุยเปียโนนอมุยเราเผยยาวตัวเดลิลสุรนับปีมาแต่จ้าตัวผิดเวลาที่นิโกเลวาเนาะนิโกเป็นนบารุ อาจีซงยัดเจี๋ยรีบัวกับเปียโนมูโรบาดอาพีแต่จ้าตัวพีนอกจากพี่ยามันเนี่ยบีร์จีไลด์อ๋องานนี้เราต้องมาแต่จ้าอาทุกนี่เลยจ้าที่นี่เราต้องมาอัลลูอัดเด็กกูอันนี้กูงาตาจ้าไม่หนีตัวเปี๊บอ่ะเชิงตัวบาบลาเส้นลากะ เส้นลากะบีร์นี่อาจีซงยัดเต็มมาเชิงกัดเชื่อไหมพระอาลูชีดงพยาเฮ้ติมดูรู้เชื่อพยาด้วยน้องดูอาจีซงดีบัวกับสูตรดีนับปีมาแต่จ้าไม่ผิดจังมาพยานัดด้วยอาสุยาเดอีน่าแต่กัดแต่จ้าบ้าพยาถ้าพี่แต่จ้าไม่เนี่ย งาอันลูชีจะพิจารณาเสียงงามาพิจารณ์ตัวเรียกงาอันดาสวกันนี่งาไม่อันลูชีไม่อันลูชีเนี่ยเช่นไม่อยากบุเอจีจีแก่ถ้าพี่พยายามจะพิจารณาให้เป็นกุเป็นกันแบบนี้ที่เป็นกุก็เช่นพยายามต้องดีกว่าเราแต่การเราจะงาไม่ลูชีนะที่เป็นกุเนี่ยงามาเป็นลูกพิจารณาเจ้าสุชิมาเลย ใครมาพยาเรื่องลูกเจนากูอาเชียนพยาเนี่ยเดบิอาพี่เนี่ยดูใครสิเดียร์ลูกไปบาลีไหมพยาฮอร์รี่เป้กูเนี่ยเฮ้เป้กูตัวที่เนี่ยตัวอยู่บีร้องงามมีพี่อังพ่อไปแล้วอาเชียนพยาใครนากูเป้กูกันลูกไปบาลีไหมพยากำมีโซบีร้องเป้กูเล็กขนาดไหนมีลูกสิเด็กกับเป้กูกูใคร เฮ้ตอนที่เนี่ยอยู่บีร้องงามมีมวยไปแล้วแต่จ้ากันเลยเอ็มดันยูซาร์เรตยาอาทุกเดียร์เวรีกูที่อยู่ใครบีมีผู้ไปแล้วลูก
看人家把这手臂打扁啊，不没表给。路的路看人家的拍下路没表给，伢来比白过。那你俺来的马场要多少？什么样把路西东拍？还这么多肉？这边到的家拍呀？什么样肉啊？估计地瓜个手对的家多皮的，俺路西的俺没西瓜拍。他看到的家的俺妈亲妈几的讲俺拉拉内在的人，亲妈几个地铁拉比着好哈的年底下的快呢。比到那边亲戚的面子还有路，俺家的种种地下的都看看了，面子的亲妈几么拉昂照片，俺大西北男人的苦路钱呢。好，大兵什么样的比到北面片？好的，四个有照片。谁家亲妈呢？把钱留住，谁呢？不要谁好的这排骨低眼里，亲妈别的不要。好的这排骨低眼里，秘密不干。啊，钱哎呀，不要的，过俺老西家的包拿的不要。包么不要不不要的，大牌不要给。大牌不要给着嘞，一岁个的司机又查来比着亲妈的拉来看，别昂那低低落的，后边干的钱嘛没丢。亲妈别的不记得，那一辈爱从产要花，什么要把路西中片，还这么多种，这边说什么要做也闹闹起，地方个苏州有的家装片的，路西的没西方片，他看到的家的俺妈票找到俺那边西的，俺牛栏路进的，牛栏旁边也一片地方个表面，这边什么要要好的嘛，牛栏欧片。地诺人哦，阿什么呀？碰杯东走马路，小赵走阿哪来表里面？地诺人啊，阿什么呀？阿路西亚来东路亚娃的片，大牌表的这边阿不对么表？看第四东路又查来，要冷的东路了，波拉比别在意，白果也西也诺人哦也，诺人欧个嘞白天阳城面正顺，沿途来路东南来，面积强一批比沿途的够苗把子呢。咱老天阳城面的，咱家背的冷的。现在走马的二的路走背着哪个呀？第六你陈哥家呀，妈，真的是哪家着？白羊那是单皮个，没把这个那么长的路的要。我打的门都啊都没表露着，不，都来啊陪门西的嘛奥美呢，门来都打西的嘛奥美不，门来我说呢得干别，没把这干嘛那么长门呢，多少都挨门的呢，念出来，俺你们他妈娘骂多不还，门都念都开的人咋的，都要骂不，俺没必要进伢进。没打一片嘛送了钱的，那没一片嘛送了钱的。先说有这个个，当做不能做的，必有冲上戏；打到没做，必有冲上么戏。这边买了别狗娘不是，买了别的来，收的了别的来，就是个收了别。收的俺嘞白天要收中收的，都没要熬收的，就有那这派钱干的嘞。那都没有那把的东西。哎，俺今天他妈们家里阿弟咱呢，讲你跟这样那样，弟弟俺家里面面有多家黑。那钱收路过，么边路过，我钱吃路过，表路过，这老李那种，俺这样为么来家玩呢？有多家黑，对俺家。俺没变，那都没一片嘛，顺路带路，那人家人今年这么提，看下去，那都没的。别提哦，人别的说了，俺今年他妈呀，等俺咋有多家？咱们有人闹么家境不黑着？对了么对境不黑？白老板没法看伢个，地路俺没别，那都没一片嘛，顺路到嘞，那都没一片嘛，顺路到嘞。今那路马巴比，今那路马巴比，所以，这人咋的？今年的一片多啥呗？没弄的弄米巴的那肉也不嘛米巴的这老七家巴的。那叫谁来忙吧米巴的那都没骗嘛送了的一起。
ไม่มาตัวจะบานเนลุติงันซาลีเบบีไก่เสร็จจะอุ้งสุเฮโอมาเน่นทุ่งไล่ไม่มันเน่นเนอเน่นทุ่งไล่เน่นทุ่งลุทวดตัวบีดอเตียนาบีได้ยี่มาทูบาบูเดสูบีดอมีกันซามากระโดดจะจีทามาดูกระโดดลงงานกูเลิกนอกเต็มหม้อป่าวะยีเลี้ยงจ้าดูเต็มหม้อที่เปียกเหรอเฮ้เต็มหม้อที่เปียกแต่ข้ามาเปลี่ยนจัดคู่กับดูอายาหม้อพี่ก็ไล่ตัวไล่แต่หม้อเดียจุ่มอะไรก็ยากกว่าไอ้ที่จุ่มจ้าดูเต็มหม้อไอ้ที่จุ่มมาเลยเวทียาหน้าพี่ตาจีพี่พี่วันนี้มาดำบ่อเลยซาซีอาชิดาดิซาตองอะโลกังกาวลุงง่ามาติเบยยောက်ลาบาลิขัดตอดาเบลูดูมานี่เดจุนนี่อเลกองมาตายะตริสันนี่ตุ่ยเนยง่าทุกข์บาลาเนญีญู่พี่รอเนียมาไอ้จุนหมองมาวัดตะกองกะสิวัดตะกองกะแลเตียนาปิตายัวเป็ดตะคู่กะหนีพี่รอตูกะบารมีแม่เชิญตะคู่ยะทาละกูไอ้ดิวัดกะอตอซ้อนบารมีบะษัทแท้งုံพี่รอตมุฏยาอเลกองกะหนีพี่รอตมุฏยาเยเยมอมาဖြတ်ဖြတ်พี่รออมลีลีเมียงมะซีเบ้เนี่ยจูดูดงเมียงมะซีเบ้เนี่ยเฮลิคอปเตอร์โซล่าเฮลิคอปเตอร์โซล่าด่าดิมะซีเบ้เนี่ยตั้วหนีตะโกกว่าไอ้ดิวัดจี้กะปรมาญญ์ศีลนี้ประสาทแท้ไก่ดูเวกก็ก้าวเงินเปียงๆอตอหันจะนี่ล่ะบ่กว่านาวไอ้นี่เวกก็เลยเยตะพั้นเมออ๋อไอ้นี่ดาคุณนี่ก็อยากจะด้้วยฮะจีซาดีเวกหาตุอนาชะทาได้เล็ดๆๆๆเนี่ยบาลิมันไม่ติดกูตันเนาะที่จุ้งอเลกองยောက်ล่ะดาตุด่าจองยောက်ล่ะงาตุฉินนี่จีซาအမေတရားနာပြိတာဝက်ကအဲ့ဒီဗရမမျက်ရှင်လေးကိုတခါတည်းပါဇက်ထဲငုံပြီးတော့ကောင်းငင်ပြန်သွားလိုက်မရေပေါ်ပြန်သွားလိုက်တော်တော်ကြာရေသဖမ်းမင်လာပြီးတော့သူနေတာကတော့အမြဲတမ်းနေတာအဲ့ဒီရေသဖမ်းမင်အောင်နေတယ်ဝက်ကအဲ့ဒီယောက်ျားကချောင်းကြည့်ဟန်ကြဒီဝက်စွန့်နေတာသူ့ပါဇက်ထဲငုံတဲ့ဒီအလုံးကြောင့်ငိုးပြိတာကြီးအဲ့ဒီလိုအလုံးကြီးများငုံပြီးကောင်းငင်ပြောင်းញံမူလားဘာလုံးကြီးတို့အေးကွာအဲ့ဒီလိုအလုံးကြီးများငုံပြီးပြတ်နိုင်မယ်ဆိုရင်ငါလေးမြန်မစည်းဘူးကွာတို့လဲလိုချင်တော့ကွာကြလားအေးအေးအေးကဲဒီတော့ဟေးအဲ့ဒီဝက်ကိုကြည့်ပြီးတော့ယောက်ျားကဟန်ကြပြီကွာဒီအလုံးအတော်စွမ်းဒါနဲ့ဝက်အိတ်ပြော်တုံးတိတ်တိတ်တော့အလစ်ယူမှဖြစ်ဝက်ကအိတ်ရောဟေးဝဲအိတ်နေတော့ဝဲမသိအောင်အသာကလေးသွားပြီးတော့ဗရမမျက်ရှင်လုံးယူရက်ပြီးတော့ဗဇတ်ထဲငုံပြီးကောင်းငင်ပြန်လိုက်ဟာဟန်ကြပါကွာဟေးကိုယ်ပါပဲကွာဟေးတော့သဘောကျသွားအဲ့ဒီဗရမမျက်ရှင်လုံးကြီးဗဇတ်ထဲငုံပြီးရေသဖမ်းမင်မော်တက်ဝက်ကသူအသာလေးကြည့်ဒီဝက်တော့တတ်ပြစ်မှာဖြစ်မှာတတ်ပြစ်မှာဖြစ်မှာသူဒီလိုကြည့်နေတော့ဝက်ကအဲ့ရကနိုးရောဟိအဲ့ရကနိုးတော့သူပါဇနာရှိနေတဲ့ဗရမမျက်ရှင်လုံးပျောက်ငါပစ္စည်းဘယ်သူယူပါလိမ့်ဝက်လည်းသူစိတ်ထဲဒီလိုနေမှာပေါ့ကွာရှောက်ကြည့်တာပေါ့ဝက်စကားနားလဲလို့လားတော့မအောင်မိပါနဲ့မသိပါဘူးမသိပြီမလို့ကွာဝက်တွေကားပေါ်တင်းတင်းသွားတဲ့အခါအော်ရာတော့ငိုသံပါကြီးနဲ့ဝက်ငူတံပါတာရာဇဝင်ရှိတယ်ကွာဟိုတုန်းကခွေးနဲ့ဝက်ငါပြောရအောင်ကြားလားခွေးနဲ့ဝက်ခွေးနဲ့ဝက်လူရဲ့ထံမှာသူတို့ကလူကျွေးမှာစားရတဲ့ဘဝလူကျွေးမှာစားရတဲ့ဝက်နဲ့ခွေးတိုင်ပင်ကြတယ်တငယ်ချင်းဝက်ရေးတဲ့တငယ်ချင်းခွေးရေးတဲ့ဝက်နဲ့ခွေးကတို့အရှင်သခင်အကူညီပေးကြစို့အေးဒါပြန်ဒီလိုပေးကြစို့ကွာတော်တဲ့သွားပြီးတော့လာတို့သခင်ထုံနဲ့ထဲတဲ့ရာခင်းမှာသွားပြီးအလုံးလုံးကြစို့ဝက်နဲ့ခွေးရတိုင်မင်းတိုင်မင်းပြီးဟိုရောက်တဲ့အခါကျတော့ဝက်ကတော့တစ်ပင်တွေကိုတခါတည်းအမြစ်ပါနှုတ်သီးနဲ့ထိုးထိုးပြီးတော့လှန်ပစ်ငုတ်တွေမရှိအောင်တစ်ပင်တွေမရှိအောင်ဂဲတွေမရှိအောင်
ဝတ်ပဲလို့ပဲအလုံးလုံးပဲမယ်လို့ခွေးကရှာကလေးထုတ်ပြီးတစ်ပင်ရိတ်ကဆောင်းချောင်းထိုင်ကြည့်တရေတွေများကြဟဲ့မင်းအလုံးလုံးပါတော့လားကွာအိုးအလုံးဆိုတာတော်ကြတက်တည်တစ်ခုပေါ်လာမှာပါကွာတဲ့ဘသူလုံးတယ်ဆိုတာကြိုးစားကြိုးစားတယ်ဝတ်ကအလုံးလုံးပြီးအိမ်ပြန်သွားကြဟဲ့မင်းတို့ဘာလုပ်ခဲ့အာအရှင်သခင်ရဲ့ຢာခင်းမှာကျွန်တော်တို့ဒီလိုအလုံးလုံးခဲ့ကြပါဘသူကများများလုံးအဲ့တော့ခွေးကအရင်စပြောတယ်ကျွန်ုပ်ကများများလှုပ်ဟဲ့ကောင်မင်းဆောင်းတော့ထိုင်နေပြီမင်းဘာလှုပ်လှုပ်တာပေါ့ကွာတဲ့ငါလှုပ်တာပေါ့တဲ့မင်းဘာမှမလှုပ်ဘူးတဲ့ဟိုအရှင်သခင်နဲ့သူဘာမှမလှုပ်ပါဘူးတဲ့ကျွန်ုပ်ပဲတင့်မြစ်တွေတူဖို့တယ်ဂဲတွေတူဖို့တယ်တစ်ပင်တွေတူဖို့တယ်ကျွန်ုပ်ပဲကိုယ်တိုင်လှုပ်ခဲ့ပါလေမဟုတ်ကျွန်ုပ်လှုပ်တာခွေးကနေအောင်ငါသွားကြည့်သွားကြည့်ပါတဲ့မယုံရင်တက်တည်တွေ့ပါလေတက်တည်တွေ့မှာပေါ့ဝက်ပြန်သွားတော့ခွေးကရာခင်းတခင်လုံးသူ့ချီရာကြီးဖြစ်အောင်ကုံလျှောက်ကြည့်ထားကုံလျှောက်ကြည့်ထားတာအရှင်သခင်ကသွားကြည့်တော့တရားနာပရိသတ်ကြီးခွေးချီရာကြီးတွေ့အမောင်ဝဲတဲ့ဆင်ကောင်ကြီးတွေ့မှာတော့ဆင်ချီရာရှာစရာမလိုဘူးဆိုတာလို့ခွေးချီရာတွေ့မှာတော့မင်းဝက်အလုတ်လုတ်တဲ့ဆိုပြီးဒီမင်းဟာအလကားရေပဲတဲ့ခွေးအလုတ်လုတ်တာတဲ့ဒါခွေးချီရာကြီးများတယ်ဒီတော့ဝက်ကပြောရှာတယ်မဟုတ်ပါဘူးတဲ့ဒီခွေးကခွေးပေါင်းဝါတာပါတဲ့သူမလုပ်ပါဘူးတဲ့ငုတ်တုတ်ထိုင်နေတာပါတဲ့ဟိုးတဲ့ဘာပြောပြောတဲ့သူ့ချီရာကြီးပဲတဲ့နှုတ်ချီရာကြီးပါပဲတဲ့ခွေးကဟုတ်တယ်ဒါခွေးပဲအလုတ်လုတ်တာမင်းမလုပ်ဘူးဒီတော့ဝက်ကပြောရှာတယ်ငိုတောင်ပါလေးနဲ့မဟုတ်ပါဘူးတဲ့ကျွန်ုပ်လုတ်တာပါတဲ့ तू ကငုတ်တုတ်ထိုင်နေတာပါတဲ့ဝက်ကပြိတ္တအဲ့ဒီတုန်းကငိုတောင်ပါလေးနဲ့ပြောတဲ့အချိန်ကစပြီးအခုဝက်တန်များငိုတောင်ပါလေးကြီးဖြစ်နေတာတဲ့ယူပြေတော့ဝက်တံများဘယ်လိုဖြစ်လဲငူတံပါလေးနဲ့ဖြစ်နေပါလေအေးကွာငူတံပါလေးနဲ့ဖြစ်နေတာအဲ့ဒီတုန်းကစတယ်ရာဇဝင်ငိုးကွာဒါကြောင့်အရှင်သခင်ဖြစ်တဲ့လူများကဝက်နဲ့ခွေးကိုဝက်ကိုမကြွေးပဲနဲ့ငါတို့မှများစွာအာဘအာကိုရအကျွင်းအကြံများကိုအခုခွေးကြီးကြွေးတာအဲ့ဒီကစတာတဲ့ဗျို့အခုတော့ဝက်တွေပိုကြွေးနေပါပြီဗျာဝက်တွေပိုကြွေးတာဗာပြုလို့တော့ဆိုတော့ပြီးတဲ့အတိုင်းပေါ့လေစီးပွားကြီးကတဲကောင်းဆိုပဲခွေးကြွေးလို့ဘလောက်ဝါလာလားတတ်စားလို့လည်းမဖြစ်တတ်ရောင်းလို့လည်းမဖြစ်နော်ဒါလောက်ပြောသိပြီဗျို့အခုဝက်တွေပိုကြွေးတာကစေတနာကြီးကတော့ဖြင့်မျောလင့်ချက်နဲ့ဗျာကဲဒါကြောင့်တရားနာပရိသတ်ရေပြန်ဆက်ကြအောင်စုပြန်ဆက်ကြအောင်စုငူတံပါဆိုတာကထွက်သွားတာဟိုဝက်ဟိုဝက်ဗရမမျက်ရှင်ပြောက်သွားတဲ့ဝဲငူတံပါကြီးနဲ့ငါပစ္စည်းပဲရောက်ပါလိမ့်ပဲရောက်ပါလိမ့်ဟိုရှာဒီရှာရှောက်ရှာတော့တစ်ပင်မောကဗရမမျက်လုံးငုံထားတဲ့ယောက်ျားကရီရောပြုတ်ရီတော့မြင်းပြီးမြင်းပြီးမြင်းလိုက်တဲ့အချိန်ခါမှာဘာပြောကောင်းမလဲပရိသတ်ငါပါဇက်ထဲကအလုံးဒင်းခိုးရမလားလို့ဝက်ကစိတ်ဆိုးဆိုးနဲ့တစ်ပင်ကြီးခေါင်းနဲ့ဆောင်းဆောင်းတိုက်တာအဲ့ဒီနေရာတွင်သေရောပြေရောဝက်ပြေသာဝက်သေးဗလားပြေပါဗျာဝက်လည်းသေရောပြေသာရေခုနှစ်ကဗရမမျက်ရှင်လုံးရထားတဲ့ယောက်ျားကပါဇက်ထဲငုံပြီးပြန်သွားလိုက်တာခုနှစ်ကရသေလေးပါးထန်ရောရသေလေးပါးထန်ရောက်တော့အကြီးဆုံးဖြစ်တဲ့ပဲခုရထားတဲ့ရသေရှိသွားချင်းကသူကကောင်းဝင်ကပြန်ပြီးရသေရှိဆင်းလာရသေကကြည့်ဟာတဲဆွမ်းပါလားဇန်နီတောင်ရနေတဲ့ယောက်ျားပါလားငါတို့ရသေးဟန်ဝစ်ပြီးတရားအထုတ်လိုက်တာခုတည်းထိကောင်းငင်ပြန်မှုဆိုတာဝေးလို့ထားခုံလို့ငါးတော့မမြင်နေဘူးသူအဆင်ပြေနေပါပေါ့လားအဲ့တော့ရှင်မယားတဲ့တပည့်တော်ပြုစုသိတဲ့ဝတ်တရားများရှင်မယားပြုစုပြရစီခင်ဗျအေးအေးအေးကောင်းပြီကွယ်ပြုစုပြရစီခင်ဗျဆိုပြီးတော့နင်းလာလိုက်တာပေးခုအကြောင်းသူသိလာခဲ့မီးဖိုးလိုက်စမ်းပါကွယ်တဲ့ဟဲ့တဲကုန်မီးဖိုးလိုက်စမ်းတမဖျားတမဖျားအမေဟိုလူကသူ့ပြောတာမှတ်လို့တပိတော့နာမပဲကုတ်တော့မဟုတ်ဘူးခင်ဗျာနော်တဲ့ဟေးမင်းပြောတာမဟုတ်ဘူးငါပဲကုတ်ခိုင်းတာမင်းနာမည်ကပဲကုတ်မှမဟုတ်ဘူးမင်းခိုင်းတာမဟုတ်ဘူးငါပဲကုတ်ငါခိုင်းတာရှင်မရပဲကုတ်ကဘယ်မလို့အပဲကုတ်ဆိုတာကွာလက်နဲ့ရိုက်တဲ့ခုတ်တဲ့ပဲကုတ်ပေါ့မြင်လားဟိုမှာဟာမြင်ပါဗျာသူ့ခိုင်းလို့ရမလားဗျာအသက်မှမရှိပဲနဲ့ဟေးညီမကြီးကွာ
ငါခိုင်းပြ。ဟဲ့ဘဲကုထင်းနေယူပြီးတော့မိဖို့လိုက်စားဟေ့ဘဲကုကထင်းနေယူပြီးတော့မိဖို့ဗျ。ဟာရှင်မဘဲကုတဲတံမိုးရှိပါလားဗျာ。ဒီကွာတဲ့ငါတံမိုးရှိပြီမယ်လို့မင်းလို့ကောင်းကင်ပြနိုင်သေးပါဘူးတဲ့မင်းရတဲ့ဇန်တရားလေးများငါပြောစားမှာ。အာရှင်မရတပီတော့ဇန်မဟုတ်ဘူးဗျာတပီတော့ပြန်ထိုင်တာဟောတယ်မှာကြည့်ဗျာပါရမီလုံးလေးပါဇာထဲကထုတ်ပြပြန်ငုံပြီးကောင်းငင်ပြန်ပြအာငါသိလိုချင်နေတယ်ကွာလိုချင်ရင်ရှင်မရဘဲကုတ်ကဘယ်ရရတာလုံးဗျာမတကြဆက်တာကွာလိုရသုံးရတယ်ဟန်ကြရသိအာဘာမှသုံးတတ်ဘူးငါနဲ့တွေ့ရင်တော့အဆင်ပြေပြီကွာကဲဒါပြင်းရှင်မရရောကောင်းကင်ပြန်ခြင်းရေဒီပြီးတော့ပဲကုတ်ပေးဖြာအေးအေးအေးကောင်းပြီကွယ်ရောပဲကုတ်ပေးမဲကုတော်ကဟန်ညာပါညာအလုံးလေးပါဇက်ထဲငုံပြီးကောင်းကင်ပြန်တာဘလောက်ပြန်ပြန်ဟိုလူကပဲကုတ်ခိုင်းတာဟဲ့ပဲကုတ်သွားဟိုရသိရဲ့လယ်ဘင်းကိုဖြတ်ပြီးတော့ဗရမညာလုံးယူခဲ့အေးဝါရောကွာရသိလယ်ဘင်းဖြတ်ပြီးဗရမညာလုံးပြန်ယူလာလက်နဲ့တစ်ခုစုမိဟေးကြည့်တရေဘဲခုအလွန်တန်မှုရှိတာနော်။ကွာ!လယ်ဘင်းဖြတ်ချီ။ခိုက်လို့ရ။ပရိသတ်ကြီးအဲ့ဒီဘဲခုမျိုးများလူချင်းမူလား။လူချင်းပါဗျာ။ဟာမယူကြပါနဲ့ကွာ။မင်းတို့ခေကြီးလူတွေကုန်မယ်ထင်တယ်။လူတွေကုန်မယ်ထင်တယ်။မင်းတို့အမြင်ကတိုင်းရှောက်ခိုင်းနေမှာ။မတဲတိုင်းရှောက်ခိုင်းနေမှာ။မင်းမချင်းမင်းမလို့ဟိုကောင်မခြေချင်းကြီးဝက်လို့ခန်းကြီးပန်ကြီးဟဲ့ဘက်ကသွားခြေချင်းဖြတ်ပြီးဟိုကောင်မခြေချင်းယူခဲ့ဟိုကောင်လည်းလေပင်ဖြတ်ပြီးတော့ခြေချင်းထောင်ဖြစ်ဟိုကောင်မလည်းလေပင်ဖြတ်ပြီးခြေချင်းကြီးယူခဲ့သွားဖြတ်ပြီးယူခဲ့အာမင်းတို့ခေကြီးအဲ့ဒီဘက်ကမျိုးယူချင်မနဲ့ကွာပြေးမဲ့လူလက်ရှိမှာမဟုတ်ဘူးကြည့်ပါဘူးကဒီလူတွေအကြောင်းတရားကသိနေဒီဘဲကိုမျိုးမြန်ပေးလိုက်လို့တော့ကွာကဘာမဟေးကဘာမဟေးဘာမပြေတယ်မဟုတ်ဘူးကွာဒီဘဲကိုမျိုးသာရလိုက်ရဲ့ကဘာမလွှမ်းမိုးသွားနိုင်ငယ်ကွာဒီဘဲကိုမျိုးမဟုတ်ဖဲနဲ့တောင်မှကွာကောင်းကင်ပြန်နိုင်တဲ့လေးမြန်လေးနဲ့အနုမျိုးဘုံလေးနဲ့ဟိုလက်နဲ့ဒီနဲ့ဒီလက်နဲ့ဒီနဲ့ကဘာကြီးဒီလိုလက်နဲ့များနဲ့တောင်ပြောင်းဆံအောင်လုပ်နေရင်အဲ့ဒီလိုခံရတဲ့ပဲခုမျိုးနဲ့သာဆိုရင်တော့ဟမ်မလေးကဘာလွှမ်းမိုးသွားမယ်ပေါ့မှန်ရလားပြိဿကြီးကဲမလို့ချင်မနဲ့ကွာမသိတော့ပါဘူးဒုက္ခနဲ့ရသွားပြီဟေ့ဟိုလူကတော့ပဲခုနဲ့ဗရမညာနဲ့နောက်ဟေ့တို့စီရထားတဲ့ရသက်လက်ထံရောက်သွားအဲ့ဒီမှာချင်းကပ်ပြီးစီချောင်းပြီလာဗျာမဟိနေရသုံးရနေပြီးတော့အာဒီကောင်ကောင်းကင်ပြန်နိုင်တယ်ကြီးစားတန်ဇံရတဲ့တရားကြီးဘယ်လိုများအထုတ်ထားပါလိမ့်နီးမေအောင်မဟေးနေပါအောင်ပဲမင်းကောင်းကင်ပြန်နိုင်တာဘာကြောင့်ပြန်နိုင်တာတို့အာတပိတော့ဒီအလုံးကြောင့်ဗျာဟေးရှင်မရကောင်းကင်ပြန်ရင်မူလားဗျာပြန်ရင်တာပေါ့ကွာပြန်ညင်တာပေါ့ကွာနေမောင်ဗျာရှင်မရကောင်းကင်ပြန်ညင်ရင်တပိတော်ကလည်းဒီလုံးပေးပါမယ်အရှင်မရစီကြီးကဘယ်လိုတာမှုရှိတာတို့ဗျာအမင်းမြင်တဲ့အတိုင်းပဲလေစီเจ้าမင်းခုတက်ထိသိသေးဘူးလားဟိုတပိတော်သိတာကတော့ဗျာတဲ့ရှင်မရတီတီလှုပ်လို့ဆင်မကြီးပြေးတာပဲသိတယ်ဗျာအမင်းတို့ကအဲကောင်လေးငါပြောတာရိုးရိုးနော်စီကိုတီးတာဟာအမလေးတကယ်လူတွေနဲ့တွေ့နေတာကိုအရှင်မရတီတီလွတ်လွတ်ဆင်မာကြီးပြေးတာကိုသာတပည့်တော်သိပါရဲ့ဗျာရိုးရိုးပါပြောမှလည်းရည်နာအေးအေးရိုးရိုးလုပ်ပါကွာတစ်ဖက်ကလေရှင်မရအသုံးပြုဘူးသလားဗျာကွာတဲ့တစ်ဖက်ကဟိုဆင်မာတီးရင်လည်းပြေးတယ်တဲ့ကိုလိုရှိတယ်လို့သုံးရတယ်တော့တရားကပြောသွားတာပဲတဲ့တဖက်ကတီးရင်လည်းကိုယ့်ဘက်ကအချမ်းရာနေရှိတဲ့။ဟန်ကြ။အရှင်မရဗရမယလိုချင်သလားဖေ။လိုချင်တာပေါ့ကွာ။ရော့ဖေ။ဟောဒီလိုပြန်နိုင်နေဖေ။ပြန်ဖေ။ပ
白骨压他的钢手上白提昂边边白骨那看压嘛我不记得我骨头个后妈比着俺们里边的面龙的工比边的心比不挂嘿还叫不挂那个没旁边亲妈鸡滴滴把龙龙俺都边嘿啊哎滴滴滴比着亲妈鸡没旁边比俺们龙龙俺都边嘿啊哎 ,CD, DB, 的什么你没方便比较为了露露拿着比较嘿刚刚变个奥个路啊一的一要不变嘛地方不能老的不能我说啊这明明来要来要嘿白骨啊我变多的也得来不要漂逼了那把人家路我真变有个路别下雨也得也得来边边比别人家能把的话还有别个个口语过来人家别人哭压的话都会都哭呢别人家也挂别个也挂西也挂别人哭压的话都会那也得按爱中产要多边比别的也得按爱中产要多的也得他妈亲个比较都进来给亲看嘛努张屋里光比什么样的努张屋个被路都比较来我那飘到到那些都在家门被的努张屋光看家比的家比的人的地也得走嘛都有完了嘿被路张屋西东西那飘到到那些都努张屋什么样风被飘把里面比如说路西亚都亚了不亚了地路标的乖地路上我在东南也密集瞧你路西比沿途的当八段那个的哈什么亚都比武的那边没比武吧不乖的那着路上我这个路上到到比那有个叫比的外手比那这样阿图开的乖什么亚这样阿图路上的把你亚不那边亚的吧不乖什么样子我们要不就比较变态那片鸡片我们楼内我们变变来楼呢楼内我们变变来哈嘿没拿我的来嘛来嘿来了不片要片什么样不片路上不要刮不刮不是天我们骨头个变来的嘿那个变来俺几张俺刚没变来没刮路上我就没法没闹闹东东秋秋没路的路的东东啊别没别你欧巴骨头不老提样嘿白骨多后也累也累别骗别动啊把他们家路边有个哦人的里边压多的有比他一人的边的边压多的那么的吧容易没别呢哦哎你用把信代表那么的把肉黑把人家路那么的那么肉那么累没那么培养力太太皮过安静呀那培养力太太皮过那阳光有一样了我们要的话干了咱干了的努力的话这样会要了那最近努力过要不然如果你要碰你的表达说了别过把培养努然欧把培养把人家路马培养所以路大路口那大路口皮的没那么一把的来往大马过可能没那么路那表达路的别过是把人家家长俺烂烂过的过过那赶紧要培养的这批哎我没打没弄也没打我妈当地来比较不一定不老娘娘我们没打的呀鸡妈弄弄我妈蒙奴没洗过过那蒙奴没洗过都到那边哦七度蒙奴出来老干干嘛打的话的这么然后洗着洗着不这样会要来的不一定按你那边蒙奥嘛表露这样会的嘛蒙奴没洗过从你也没打谁拿当地的干了没打变样的片这老娘的不一定就当忙被退路压力哎当起比着阳光又要来也不一定那当中了你们当谁干他老娘的不一定咱们娘的不一定压力
我懒得没说人接接接接的，我哪个是个表，第哪个是个表？啊，我经常嘛乖，这下我一说着，每年一年那大家嘛，啊，哭出来我嘛话，年老，你们当哎呀，老老，俺进来老老，嘿，俺里面干些参加工作，人家另外压多嘛乖，别的就人家问他把压多了。哎，第六人呢？李八来下多吧？李勇，几乖？别么让美女唱都啥也为？啥也为光？哦，别么让美女？我啊，真的是拍么了，真的阿么了？该，出这多还大个光？人呢？李八呢？是不认当本干么？是？并不我有十分没了等地阿们了我个帮这里我还拿门锁给你来这里我还拿门锁来面马路边的路上我的户都十几多时间没来黑俺的路上一来到等地我出的别没人不应啊这张马边呀呀啥啥爸妈陪他不拉的工作用妈妈的位置那啊等地阿姆拉里帮里呢嘿是的应该的是这样既然都我朋友那过来穿没先就到这四路那个是的应该的穿来的别没到没你爱的路来穿来哟嘿嘿白哭啊都喊家的白哭哭哭我都说我们刘金毛不管我们大爷他呢没弄我的刘金你的那天天搞你的毒玩意我们弄的嘿白骨骼阿姆里阿库克面压了阿明干单小子你看下去这个好吗单比欧洲的不应我开门嘿嘿白骨我先比我找我们没有单上阿爸呢路抓起路里的别把那不应来不应个啪我唱有个没瞄着咱阿爸哥我唱有个搞我啪开看来哟啊别哭个搞我让你拉着比如别把那没你来不应啪搞我们家上面我说没瞄着咱的车有多少先就让我黑来不应家不应你讲你打过话他都能够死的应该离吧嘿不愿意搞你媳妇啊嘿不愿意搞你媳妇啊啊都靠宝贝啊嘿没瞄着咋的来几张露露八个比他啊露了没面目啊露没面目白骨感情有多大过嘿白骨白骨那这样那这样白骨骨的看边看你死的那不地就几多多多哎你搞你也搞骗起都白骨感拉边哟拉着比如四天那么地这卡着这样那么地的高你骗不啊嘿没见没见我高你去啊嘿高你别压住你别给我干努力工作都没去那个四天应该的烂泥中这样那么地的胡咖喱他们的姑那个四天应该强压那边的西湖地来的好都被个四天应该的我们那个路路强压了强压用你们干我们的地位干我心马机给俺地的被地来着是的应该的浪费着啊东西来的被过用西用那家都这样那边的路上我今天的卡人啊共同动起来的灭迹瞧你路西比的哈把俺的地别的没有是的共同没有把握哎你去看嘛没有的让俺把我喂喂先比如说我这一位巴亚那地单比个欧洲的不用美女个这里我还那没有耶路皮开发的味道哎你说这里我还那没有耶路皮拉不黑人那个不能没有白那种鬼他叫人那半仙路长不耶路那阿弥陛给他吧哎你说这里我还那没有耶路欧洲比较拉个但那个那家的这里我还能没你没事也就退一个杂包我不愿意但比欧洲的不愿意但比也没办法从八段马路那么但所有人家的片他们的当官家的欧比要也出来嘿拜金的包括当官家的拜金的
你天明把作业当模式的不应急但比个那明家龙龙但比欧洲的不应收到阿洲也没法但比也没法但比也欧康都从马路西阿洲龙马巴比的都面那些大看下里面都不应没在家无所比的当国家的欧洲也求谁的哎的路也求你的话阿邦的拉子也是一个关那子也是一个苗拉比咱国家问起要去咱国家问起的啊对母一把了啊还没你们记账好吗妈拉把子也是一个宝贝啊嘿记账这也是一个我也跟你都苗拉个这个母一拉了一个那别家走因为当没个了高的过去那我叫嘛弟弟也弟弟叫我弟弟没那弟弟弟那我就说那我就说比如杀着给哎家家那那空间空间那么变得没有妈妈的我那个最高啊空间啊空间的拍过天天家家那那离散离比如安南阿罗地比过亚达嘎贝鲁尼妈妈的乌黑杂罗嘎要地安尼个里安西干尼的安尼个里手机上鲁娃娃的不言管最近最后高兴最好鲁面还杀开几个的即安尼里管这个是这谁手找的管安尼里管最近最没人最的没人担保我们是无的阿不言阿担比个阿古的大家啊你个脸受开啊把表告我们啊你个脸受下的杀手给你啊交往的场生比如啊样的对话了妈妈啪交往的场变成我样的西洋王啪哎哎大片你误会非常的贼的贼都杀的哟那都是马吉米吉的对面给啥行再到谁过再到我们谁的谁骗路你去啥再到谁一个人满了宝贝呀不愿过庄家接引碰杯东到了宝贝提到啊你去啥路手嘛满了宝贝呀满了宝再到谁我们几个这这个地下那边的这片啥几个哈啊就往这床睡妈老板闹得这种没样到了鬼没到了没到了毛讲的肉素的路片闹得呀那不一直在地路呢地得的地毛无数的地道嘛阿们来米不压机哟米不压机的谁哟米不压了的谁哟米不压的谁哟我刚刚的那些我想被他们关你的路你的路被他们继续加入继续被他们你来家中你的老贝的包哎呀路小贝贝学能多的窟窿啊窟窿变了啊贝贝的没你呀地的也是一个地但是你们别家呢心昂塞破呀啊对乌烟木个阿拉呀乌烟木来天要多哎呦乌烟木个塞哎呦贝呀贝你个地哟好啊那亚达的喵喵包括我爹被我的给包括的给我吧不是天包括你那么要不讲个那一段啊妈的那种啊面来别来告诉你你这也是一边包上面走路啊来记得困难不会被你亚妈被我保护比较车要哪个见到都好的这也是一边包上见到都找小啊你这个不应该去委屈吧没看见错的路路那表达啊来后面的路啊妈的要看啥个啊公来记这能够压的乌鲁莫里乌大概今年他的压的乌鲁个对么高呢第二边报对乌克兰的中东家嘛报价组啊多多家家的自由家嘛报价组的小组的困难不会管啊来咱们报复对哦哎你的一边路的好把不管该再报不黑报着自由管第一种嘛不应过着面积个这把我单比如一个这龙子嘿来上背的瓜来上背来不安来地庙的人的也变瓜比着多马斯路但就那偷偷比着啊尿你别西昂别西比嘛背来的瓜不行呀喏都面的人比地庙变瓜马斯路的记得啊尿你偷别西背来
Topia, see, but I don't dinabaga, Bianiga, that D, they are Vigi Saya, the Pin, Yana, she looks like Gido, my pow. Now, some Bian, the younger, but time be my pow, who be all it. I see she bow yam, eh? Saita, do you see? Do you see a babe here, a babe here, and bow yam, eh? Now, tell this, I am, eh? Benaria, do tiny, I see ya, bow, be doshi, be a see ya, my bow, who ya, look. Hey, Paula Magua! Paula Magua, a chow sheet, a bear, baby, mamma, pop, who did not be just so dumb. Hey, Pisa! A seagull, a beach, a quenchy lady, a twin, a two, moody swat, hado. Bear bound, I'm a lay, the day they got PSCB, Jim, one, did that doodle. Eh, Jesus! The big one, another, Luba, hello! Hey, the type did you beat at the appearance, say me out, look like that. Hey, who you, Mulada? ตู้เยมุขอยตู้เยมุกะเฮ้โดบะลောက်ที่อ๋อซ้อนตะเลลุสู่တော့อคามะหุบเพ้เนี่ยตี้อ๋องป่วยอ๋องลุ่นနိုင်တယ်เฮ้ดีเปเปดียาดีมะตี้เปเมลุตี้อ๋องลุ่นနိုင်တယ်ดีปั้นเวดียาดีมะป่วยเมเมลุป่วยอ๋องลุ่นနိုင်တယ်เอริลุตี้อ๋องป่วยอ๋องลุ่นနိုင်เนี่ยอู้เยมุกูขอပြီးတော့ အခါမဲ့တီးအောင်ပွင့်အောင်လုပ်နိုင်တဲ့ဖြင့်သွားတရိဝါဟနာတိုင်းပြည်သူတမန်တော်တိုင်းပြည်ကနှင်ထုတ်လိုက်လို့ဘုရားကျင့်တော်မျိုးကြီးဒီခိုးခိုးရမဲ့နေပါတယ်ဘုရားကျင့်တော်မျိုးကြီးဥယျာဉ်မှုအလုပ်ကောင်းကောင်းတတ်ပါတယ်အခါမဲ့တစ်ပင်များကိုတီးအောင်လုပ်နိုင်ပါတယ်ဘုရားလို့တတော်ဥတင်ပြီးတော့မင်းအဲ့ဒီမှာဝင်ခါစားခါစားပြီးတော့သူတိုင်းပြည်ဥယျာဉ်ထဲမှာရှိနေတော့ဒီတရက်ပင်အာပျက်စီ
ยาวๆให้ตะรีวาหนะเมญีท่านอาลาบาพะตะบาโตต่ายไปมากู้เยมูบัวเนี่ยเอาลุลุขึ้นอ่ะอะกูต่ายไปก็เน่นทุลุถ้วยลายาจังมาพะเนยอกกู้เยมูลุกองๆตัดละมันละบาพะจนเราดูที่ตัดจังมาพะเมียเบลุตัดอ๋อยาดีอไลตีเดป่วนเนี่ยติเป็นนี่กูยาดีหมูเพเนี่ยตีอ่องป่วนอ่องพะจนเราดูที่ตัดให้มาพะหันจ๋าบากว่า จะเล่าที่องค์ชูมิงเนี่ยเตยเป็นยี่ยาทายากันนี่พี่รออาคาแม่ตีองค์ตันได้ในส่วนงาเตยเป็นจีตันนี่ปะลุเสนละตันได้อตีมะปะตีองค์ไข่เฮ้ตัวไม่อุยมุขันขันไหลเนาะกว่าขันไหลดอบาเปียวกองมะเลยอุยมุเนี่ยยอกขึ้นนี่ดาปุ๊เอริอุยมุก็อาคาแม่ ที่อ่องป่วยอ่องลุบอุยเนี่ยนีลายามะตะนี่ตะไหนจ้ะรอเอดีตะเย่เป็นเบ้มาดูบาดิไส้ตรงสู่รอกูยทอกเป็นตะมาเป็นนี่ไส้บ่เฮ้คาระเดอเป็นนี่ดีรอคาระเดอเป็นนี่ไส้ลุคาระเดอเป็นนี่ก็อเมชินเสอยั่วชินทะอไก่เนี่ยพรีปี่รอแลลายอฮ้อุยมุบ่ชื่อ ใจหน้าบ้านอะไรอุยมูเปี่ยวตัวไปเปี่ยวตัวเราหมาหน้าบ้าพะอุยมูจะเอาเปี่ยวตัวจังมาพะเฮ้อะลุดูรอยันดูอาจารย์ดูรอยันดูตู้แท้ซ้อนเนี่ยอุยมูหมดแล่ชื่ออุยมูก็เปลี่ยนไปซวยอ๋องลุกไหลตะโลโลอะทินนี่หมาบีกูอยู่กายะเนี่ยนี้ล่ะไล่ตาตะแยเป็นซ้าจินลูกคู่ซ้าไล่ได้เฉิงคาจ้ะรอฮ้อค้ากูเฮ้ค้าบีตะแยเป็น งานนี้มีหน้ามามีมากองเนี่ยลูเนี่ยปองลูมากองเนี่ยบวชยอกตาสุราท้ารอเฮ้ลูตาดิมาจิตติเป็นจริงติเป็นจริงยอชะไล่ตันเนี่ยอคาดิผิดตัวเอรี่รอมามินีญาขัดดอราเวงาเตยเป็นเป็ดปีอคาแม่ตีอ่องตันไหนเนี่ยสุโลงาเบลูเวจิ้วซาปีรอตู้ก็เหมี่ยวซาแก่ตัวแล อะคูรงงัดเตยเป็นคาราตู้จองนี่มามินีเปียจันญาว่าอ้องคานี่ดาชูอองไปลูเปลี่ยนลงยาบ่มะท้องลูโซดอมาปัญญาสิอมักกันนี่พี่รอมะละบ่เปียเป็นกูรอมญาจิอุเยเนจั่วรอมูบ่เปียจั่วเมียนรอมูบ่เปียลั่นรอมูบ่เปียเนี่ยขอตัวขอตัวพี่รอเตยเป็นแลญูโทเปียผู้สีมานะ
परिवारो अमो दे दरी वाहना जीवा भया शिमिनी यदि अपिंगो जीवा भया मियाजुआ छायां बीरो निरागा घुइराउ दे यदि मा घुइराउ तमारी भया मूला मूले ना तंदा ठाने अम्मी चिंगल शने भी भया ना खाता खानी दे वरी डगाई मो डगाई फीते यो बोटे यो फी बीरो अक्वेसी अंतुरों का मिवे बीरो निजा बाबी भया माला बाबिया अति मिनी ये तैयब पे खाला जिंदी खादो कुइरो टमारु ने योशे पीसाई लु अम्मी चिंचे अकाईयं फी अयो चिं ठंप बीरो निवाद भें दीदी ये पे अखारे गु बीरो खागो जाऊ माभिया है निवा उनकी नाशी उमाये खाने रा छू अंग बियां लो लु यावा ला माला बाबिया खाने बाउनो खाद लु छू रा ने बियां बाउ छू अंग लो लु पी कंग माये ए पी ने जांदी जां है जांदी जां सोरो मा पी नाशी अमा का ता खाने तिया ना पी ता गुई रो ता मारी अकों खो अम्मी टेठी आउ नो नो पी रो अपें बे पपले मा अकों नो चीन टू पी रो ता गाजी रे नो डाने प्या ये रे टिनले रे ने बियां पी रो प्यू बियां लाई दो अच्छे इमटा खा पी रो नेरे नतये पेंजी दी प्यां पी रो छोला दरे बेदा बेदा प्यां छो मला उला हे मठा नो गंजी म्या नमा म्या हो सांजी में फिटे मगाऊ ने अपाऊ देंगो मिवेरे यहाँ गो म्या सौ प्यार का अचाऊ जू भी खोने चिदाय हाने मगाऊ ने लुगो เอ็มตันเสร็จสิโลตีดัดเดลูดาจึงป้องดาวก็ท้าไปอุลอสิ่งไม่ใช่เดยกตะเตมญาตาผิดเดฉิตาเตยเป็นดอมานันเนกินดอเตยเป็นดอมากุยถอกตะมารุเนป้องเป็นหมี่เวก็ค้าจินดอยောက်แค่เดฉิตาดุดอเลอืมปัญญาสิดีอคาริโกหนุบเป ပင်ရပင်အလဲကောင်းကထားဘေးကနေပြီးတော့အချိုးများနဲ့ပြန်ပြုတ်ရင်လိုက်တော့ခါပြန်ချိုးတဲ့ဟဲ့ချစ်သားတင်းဒီမကောင်းတော့အပေါင်းခေါ်တွေကိုမိဝဲပေးမယ်လို့ကောင်းတဲ့အပေါင်းတင်းနေပြန်ပြီးတော့မိဝဲပါတော့လားတင်းဒီကောင်းတော့အပေါင်းတင်းနေမိဝဲရဲ့တရပင်ကြီးပြန်ချိုးလာသလိုချစ်သားဒီမကောင်းတာတွေစွန့်လွန်လိုက်ပါတော့လားလို့မြတ်စွာဘုရားကိုရောမြတ်ဟောကြားသောအဆုံးမှာဟောဆန့်ကျင်ဘက်မကောင်းတဲ့အပေါင
အဲ့ဒီချိန်ခါတော့ငါပညာရှိဖရာပညာရှိအမတ်ဒီငါဖရာဤအလောင်းတော်ဖြစ်တဲ့ခြေသားတို့လို့ဇတ်တော်ကိုပေါင်းပါတယ်ပြိဿဒါကြောင့်တရိဝဟနာဇာဘာသာမဒီကနေ့မရေးပြဖို့ပြိဿဇတ်ွက်ကလေးစီစီဟောခြင်းလို့သိပြီးတော့ရာဒီဥရုအေတော်တရားနာတဲ့အချိန်မှာပြိဿလည်းပဲအမတန်ချမ်းလို့ပြန်ပြန်သွားကြသဖြင့်ဒီဇတ်ထုတ်ကလေးတိုးတိုးတုတ်တုတ်ရှိကဟောလို့ပြီးသွားတဲ့အချိန်ခါမှာနောက်ပိုင်းကျုပ်
ตะกั้วฮ้อจ้าบ่าတော့มั้ยเปียจ้าจ้องดีเล่นเนี่ยปั่นရှင်โนดั้นบะยินสู่เดซั่นล้านเนาะอกั่วซี้ซี้เนี่ยฮ้อล่ะลูกพระยาตาจีရှင်ทัวบะล่ะครับครับเอ้งานนี้เนี่ยนมามะอะตัมมะซี้เดติบินตอมมาดีโลมะก้าวหน้านี่เนี่ยป้องลูกค้าเตยงะรุสิทธิ์ซี้เดหลูซาหามะก้าวเนี่ยอปองเตียนเมียงป้องเนี่ยม้าแม่สู่ดาติบะล่ะเฮ้ครับครับนอกป้องเตียนอู้มะล่ะเฮ้ ดีโลอป้องอตินนี่ก็ช่างเสียจีนโลดีซัดต่อจีงาน้าป้องยิงเงินหน่ำมาเงินเมียอ้าฮ้อจ้ายะทะเพิ่นดีกะเนี่ยญาดีเนี่ยมาเป็นเลยเล่นเนี่ยปั่นရှင်หลู่ดั้นบะยินนี่กงขบอสงตัดล้วยไกลคิดตะยะไซหำไรไปแม้ผ่ำไปเลยนี่หลู่ดั้นญาบ่าอูเหมียเฮาเตเลยเตียนาปิตะเปตาจีโหมะเนี่ยแลหลู่ขันดีนี่แลหลู่ขันสรเนเน่รออานาเสียรอก้าวน่ะบ่อานาเสียก้าวไปดีเตียนาปิตะแม้ๆจะมาจีนัดเดพุ่นนี่สรจี้ชู่ลุไล่จ้า ถ้าเจ้าอ้าประมาณนี้นะมันไม่มาเลี้ยงมาป้อมมาซาดอตรีเตียะพี่ตั้งบาดีถ้าณท่องชิยาจ่อลောက်ตาหลู่แต่งวยโกตะตองปิอองมิมิโดตัดซ้อนตะเหมะจูซาพี่รอกูสีกูง่ะเตียะ 250 ตาวนอยู่แม่ปกโกรีก็พ้องนี่โดทํามาสิ้นยิ้นไปเวตะชู่ง่ะจะตะเสรุก็ผ่ำป้ายกูนี่มาหลู่ทั้งด้วยมิมิโดยีมั่นตะลောက်ตะตองปิอองหลู่ทั้งไหนยะบาสิกุนตรี